ཆོས་གྲོགས་ལྷན་རྒྱས་ཚང་མ་ལ་བོད་ཟླ་11པའི་ཚེས་པ་15དོན་ལ་བསུས་ཏེ་སྔ་དྲོ་བདེ་ལེགས་ཞུ་ཡོད། དེ་ནི་ང་དང་ཚང་མ་ལོག་སེ་དུས་རྒྱུན་དུ་ནམ་ཡིན་ན་ཡང་དེ་ནི་ཕྲུ་གུ་ཚུན་ཚོད་ནས་བཏང་སྟེ་མི་ཆེ་མི་རྒན་པ་ཚུག་པ་སྨོན་ལམ་ཅིག་དེ་ནི་ང་དང་ལབ་མ་ལབ་པ་ཤེས་མཁན་ནི་སྨོན་ལམ་ཅིག་ཡོད་ཀྱག། དེ་སྨོན་ལམ་པོ་ཁྱེར་རེ་བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག་ཟེར་དེ་ནི་སྨོན་ལམ་པོ་ཚང་མ་ལོག་སེ་བརྒྱབ་པ་ནོག། ད་འི་སྨོན་ལམ་པོ་ཁྱེར་རེ་དེ་ནི་ལག་པའི་ཀ་ལེབ་ཅེས་སི་ཕིའ་ང་དང་རང་ལག་ལེན་ལ་ལེབ་ཅེས་ཡང་ན་ང་དང་དེ་ནི་སྨོན་ལམ་པོ་ཁྱེར་རེ་ཤོག་ཟེར་གཅིག་པོ་མ་ཡིན་པ་ལག་པའི་ཀ་ལེབ་ཅེས་སི་ཕིའ་རྒྱལ་སྲས་ཆེན་པོ་ཞི་བ་ལྷས་དེ་ནི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་གསུངས་པ་མཛད་དེ་ནོག། དེ་ནི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའི་ནང་ལོགས་ཀ་ད་ང་དང་བྱང་ཆུབ་ཀྱི་སེམས་པོ་ཁྱེར་རེ། དེ་ནི་ད་ང་དང་ཅི་ནོག་ཟེར་ན་བྱང་ཆུབ་སེམས་མཆོག་པོ་ཁྱེར་རེ་རིན་པོ་ཆེ་ཚང་དེ་ནི་རྒྱལ་ཐབས་སྟོང་དང་ཡང་བཏགས་ནོག། དེ་ཙོགས་སེ་བྱང་ཆུབ་ཀྱི་སེམས་པོ་ཁྱེར་རེ་དེ་ནི་མ་སྐྱེས་པ་སྐྱེ་ཅེས་སི་ཕིའ་སྤྱོད་འཇུག་གི་ལེའུ་དང་པོ་གཉིས་ཀ་གསུངས་མཁན་ཅིག་ནོག། དེ་ནི་སྐྱེས་པ་ཉམས་པ་མེད་པ་ཡང་ཟེར་དེ་ནི་བྱང་ཆུབ་ཀྱི་སེམས་པོ་ཁྱེར་རེ་མི་ཉམས་ཅེས་སི་ཕིའ་ལེའུ་དེ་སྟིང་ནེ་བཞི། དེ་སྟིང་ནེ་ད་བྱང་ཆུབ་ཀྱི་སེམས་པོ་ད་རུང་དེ་ནི་མ་ཉམས་པ་མ་ཟད་དེ་ནི་གོང་ནས་གོང་དུ་འཕེལ་ཅེས་སི་ཕིའ་དེ་སྟིང་ནེ་ལེའུ་བཞི་པོ་གསུངས་པ་མཛད་མཁན་ཅིག་ནོག། མདོར་ན་བྱང་ཆུབ་སེམས་དཔའི་ལེའུ་10། ད་ང་དང་བྱང་ཆུབ་ཀྱི་སེམས་མ་སྐྱེས་པ་སྐྱེ་ཅེས་སི་ཕིའ་ལེའུ་དང་པོ་དེ་ནི་ཕན་ཡོན་གྱི་ལེའུ་པོ་དེ་ནི་ང་དང་ཞུས་ཏེ་ནོག། དེ་ནི་ཕན་ཡོན་གྱི་ལེའུའི་ནང་ལོགས་སྤྱི་དང་དེ་ནི་ང་དང་བྱང་ཆུབ་ཀྱི་སེམས་ཕན་ཡོན་བསམ་གྱིས་མི་ཁྱབ་པ་ཞིག་ཞུས་ཏེ་དེ་ནི་བྱང་ཆུབ་ཀྱི་སེམས་སྐྱེ་ཅེས་ལ་འབད་དགོས་ས་ནོག་ཟེར་དོ་ནོག་ཏོ་ཡིན་ནོག་ལ། ད་དེ་རིང་ང་དང་བྱང་ཆུབ་ཀྱི་སེམས་ད་སྐྱེ་ཅེས་སི་ཕིའ་དེ་ནི་ཅི་དགོས་ས་ནོག་ཞུ་ཉམ་པོ། དེ་ནི་སོ་སོ་སྡིག་པ་ཆེ་མིག་དེ་ན་ཙོགས་ཀ་དེ་ནི་ད་དེ་ན་ཙོགས་ཀ་བྱང་ཆུབ་ཀྱི་སེམས་སྐྱེ་ལ་དེ་ནི་ཚོགས་རྒྱ་ལེགས་མེད་པ་ཡིན་ན་དེ་ནི་བྱང་ཆུབ་ཀྱི་སེམས་པོ་སྐྱེ་ཐུབ་ད་ང་དང་སྐྱེ་ཐུབ་པ་མ་ནོག། དེ་བས་བྱང་ཆུབ་སེམས་སྐྱེ་ལ་དེ་ནི་ང་ལ་དེ་ནི་དཀོན་མཆོག་ལ་མཆོད་པ་ཕུལ་ལེ་ཚོགས་བསགས་དགོས་ཤེས། དེ་སྟིང་ནེ་དེ་ནི་ང་དང་སྡིག་པ་ཚང་མ་བཤགས་དགོས་ཤེས་ཟེར་དེ་ནི་ང་དང་ད་ལབ་ཅིག་ས་ལ་མཛད་དེ་ནོག། ཏོ་སོང་པ་ཟེར་ནི་དོའི་དོན་དག་ལ་བྱང་ཆུབ་སེམས་དཔའི་ལེའུ་གཉིས་པ། དེ་ནི་སྡིག་པ་བཤགས་པའི་ལེའུ་བོ་ཞུས་པ་ཡིན་ན། དེ་ནི་སྤྱོད་འཇུག་གི་ཕྱག་དཔེ་མཚམས་ཤོག་གྲངས་དེ་ནི་37ལ་གཟིགས་སང་། ཤོ་ལོ་ཀ་37ལ་གཟིགས་སང་། དེ་ནི་དཔེ་ཆ་ཁོ་རའི་ནང་ལོགས་ཀ་རིན་ཆེན་སེམས་དེ་གཟུང་བར་བྱ་བའི་ཕྱིར། དེ་བཞིན་གཤེགས་པ་རྣམས་དང་དམ་པའི་ཆོས། དཀོན་མཆོག་དྲི་མ་མེད་དང་སངས་རྒྱས་སྲས། ཡོན་ཏན་རྒྱ་མཚོ་རྣམས་ལ་ལེགས་པར་མཆོད་ཟེར་དེ་ནི་གསུངས་པ་ཟེར་འདུག་ག་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ། དེ་ནི་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ། དེ་ནི་ད་ང་དང་སྐྱེ་དགོས་པ་ཡིན་ན་ནི་ཅི་དགོས་ས་ནོག་ཞུ་ཉམ་པོ། དེ་ནི་ད་ཚོགས་བསགས་དགོས་ས་ནོག། སྒྲིབ་པ་སྦྱང་དགོས་ས་ནོག། དེ་ཟུག་ཅིག་ཡོད་པ་ཡིན་ན་ནི་དེ་ནི་བྱང་ཆུབ་ཀྱི་སེམས་པོ་སྐྱེ་ནོག་མ་གཏོགས། དེ་ནི་སྡིག་པ་ཆེན་མོ་ཡོད་པ་ཡིན་ན་སྡིག་པ་ཡི་གཟིར་རེ་དེ་ནི་བྱང་ཆུབ་སེམས་མ་སྐྱེ་མཁན་འགྱུར་ར་ནོག། དེ་ན་ཙོགས་ཀ་དེ་ནི་ཚོགས་རྒྱ་ལེགས་དེ་ནི་མེད་པ་ཡིན་ན། དེ་ནི་ཁོ་བྱང་ཆུབ་ཀྱི་སེམས་བསྟེན་མཁན་ནི་དགེ་བའི་བཤེས་གཉེན་དང་དེ་ཚོ་མ་འཕྲད་ཅེས་ཟེར་དེ་ནི་དཀའ་ངལ་མ་མང་པོ་ཡོད་པ་ཟེར་ནི། དེ་ནི་ད་ང་དང་ཅི་མཛད་དགོས་ས་ནོག་ཞུ་ཉམ་པོ་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་སྐྱེ་ཅེས་སི་ཕིའ་ཚོགས་བསགས་སྒྲིབ་སྦྱང་ཅོ་དགོས་ས་ནོག་ཟེར་ད་ཏོ་ཞུ་ཅེས་ནོག་ཧ་ལ། ད་དང་པོ་དཔེ་ཆ་ཁོ་རའི་དེ་ནི་ན་ཡོད་མཁན་པོ་དེ་ནི་ང་དང་ཞུས་པ་ཡིན་ན་རིན་ཆེན་སེམས་དེ་གཟུང་བར་བྱ་བའི་ཕྱིར་ཟེར། ད་རིན་པོ་ཆེ་སེམས་ཟེར་ད་ཧ་ལ། བྱང་ཆུབ་ཀྱི་སེམས་པོ་དེ་ནི་རིན་པོ་ཆེའི་ནང་ནས་རིན་པོ་ཆེ་ངོ་མ་ཧ་ལ། ཡིད་བཞིན་གྱི་ནོར་བུ་ཡིན་ན་ཡིད་བཞིན་གྱི་ནོར་བུ་ངོ་མ། འཇིག་རྟེན་ན་དེ་ནི་ང་དང་རྡོའི་སྲེག་ལ་ཡིད་བཞིན་ནོར་བུ་མ་ཡིན་པ་ཡོད། དེ་ནི་ང་དང་ཅི་ནོག་ཞུ་ཉམ་པོ། དེ་ནི་ད་དགོས་འདོད་ཐམས་ཅད་ཡང་ལྟོས་ཡང་དེ་ནི་སྐྱེ་བ་ནས་ཚེ་རབས་ཐམས་ཅད་དུ་སྟེར་མཁན་ནི་རིན་པོ་ཆེ་བྱང་ཆུབ་ཀྱི་སེམས་པོ་ཁྱེར་རེ། གལ་སྲིད་རྒྱུད་ལ་དེ་ནི་སྐྱེ་དགོས་པ་ཡིན་ན་ཞུས་ཏེ་ནོག། བྱང་ཆུབ་སེམས་དེ་གཟུང་བར་བྱ་བའི་ཕྱིར་ཟེར་ན་བྱང་ཆུབ་ཀྱི་སེམས་པོ་ཁྱེར་རེ་གཟུང་བ་ཟེར་མཁན་པོ་དེ་ནི་སྐྱེ་དགོས་པ་ཡིན་ན་ཡང་ན་སྐྱེ་ཅེས་སི་ཕིའ་ཞུས་ཏེ་ནོག་ཧ་ལ། དེ་ནི་དེ་བཞིན་གཤེགས་པ་རྣམས་དང་དམ་པའི་ཆོས་ཟེར། དེ་ནི་ང་དང་དང་པོ་ཕྱག་འཚལ་ཅེས་དང་མཆོད་པ་ཕུལ་ལེ་ཞུས་ཏེ་ནོག། སུ་ཕྱག་ཕུལ་ལེ་སུ་མཆོད་པ་ཕུལ་ལེ་ཞུ་ཉམ་པོ། དང་པོ་དེ་ནི་ང་དང་དཀོན་མཆོག་གསུམ་མའི་ནང་ནས་སངས་རྒྱས་ལ་དེ་ནི་ང་དང་ཕྱག་འཚལ་ལེ་མཆོད་པ་ཕུལ་ལེ་ཞུ་ཅེས་པོ་ལ་དེ་བཞིན་གཤེགས་པ་རྣམས་དང་ཟེར། ཧ་ལ་དེ་བཞིན་གཤེགས་པ་ཀུན་ལ་དེ་ནི་ང་དང་ཕྱག་འཚལ་ལེ་མཆོད་པ་ཕུལ་ལེ། དེ་ན་ཙོགས་ཀ་དམ་པའི་ཆོས་ལ་དེ་ནི་ང་དང་ཕྱག་འཚལ་ལེ། ག་ཙོགས་སེ་དེ་ནི་དམ་པའི་ཆོས་ཟེར་དཀོན་མཆོག་དྲི་མ་མེད་དང་ཞུ་བ་ལ། དེ་ནི་དམ་པའི་ཆོས་པོ་ཅི་ནོག་ཞུས་པ་ཡིན་ན། དེ་ནི་དཀོན་མཆོག་དྲི་མ་མེད་པ་ཟེར་དེ་ནི་ལམ་དང་དེ་ནི་འགོག་པ་གཉིས་ཀྱི་ཆོས་པོ་ལ་དེ་ནི་ང་དང་ཕྱག་འཚལ་ཅེས་མཆོད་པ་ཕུལ་ཅེས་ཡིན་ཞུས་ཏེ་ནོག། ད་དེ་སྟེང་པོ་ནི་དེ་ནི་ང་དང་ཅི་ནོག་ཞུ་ཉམ་པོ། དེ་ནི་སངས་རྒྱས་སི་སྲས་ཟེར་ན་ཡང་པོ་དགེ་འདུན་ལ་ཕྱག་འཚལ་ལེ་ཞུས་ཏེ་ནོག་ཧ་ལ། ཁོང་ང་ཕྱག་འཚལ་ཅེས་སི་རྒྱུ་མཚན་པོ་ཅི་ཡིན་ཞུ་ན་པོ་ཡོན་ཏན་རྒྱ་མཚོ་རྣམས་ལ་ཞུ་ཉམ་པོ་དེ་ནི་ཁོང་ཀུན་ལ་ནི་ཡོན་ཏན་དེ་ནི་རྒྱ་མཚོ་ཙོགས་སེ་དེ་ནི་ང་དང་ཡོད་དེ་ནོག་ཞུས་ཏེ་ནོག་ཧ་ལ། དེ་ནི་ཡོན་ཏན་རྒྱ་མཚོ་ཞུ་ཞིག་ཞུ་ཉམ་པོ་དེ་ནི་ཡོན་ཏན་པོ་དེ་ནི་ང་དང་ད་བརྗོད་པ་ཡིན་ན་བརྗོད་མི་ཚར་ཞིག་དང་གཏིང་མཐའ་མི་ངོམས་ཅིག་དང་དེ་ན་ཙོགས་ཀ་དེ་ནི་ང་དང་ཚར་ཆ་ཆ་ཞིག་བསམ་པའི་ཙོགས་ཤིག་དེ་ཚོ་དེ་ནི་མ་ནི་མེད་དེ་ནོག། དོ་སོང་པ་ཟེར་ནས་དེ་ནི་དང་པོ་སངས་རྒྱས་ཆོས་དགེ་འདུན་ལ་དེ་ནི་ང་དང་ཕྱག་འཚལ་ལེ། ཅི་དོན་དག་ཕྱག་འཚལ་ལེ་ཞུས་པ་ཡིན་ན་བྱང་ཆུབ་ཀྱི་སེམས་དེ་བཟུང་བྱ་སི་ཕིའ་ཕྱག་འཚལ་ལེ། ཡོན་ཏན་རྒྱ་མཚོ་རྣམས་དང་ཟེར་དོ་ལ། སངས་རྒྱས་སྲས་པོ་དེ་ནི་བྱང་ཆུབ་སེམས་དཔའ། དོ་ཐོག་བཅོས་པ་ཡིན་ན་སངས་རྒྱས་ལ་ཕྱག་འཚལ་ལེ། དམ་ཆོས་དེ་ནི་དྲི་མ་མེད་པ་དེ་ནི་ཆོས་དཀོན་མཆོག་ཡང་ན་དེ་ནི་འགོག་པ་དང་ལམ་གཉིས་ལ་ཕྱག་འཚལ་ལེ། སངས་རྒྱས་ཀྱི་སྲས་དེ་ནི་ང་དང་ད་བྱང་ཆུབ་སེམས་དཔའི་དགེ་འདུན་ལ་དོ་གཙོ་བོ་དེ་ནང་ལ་དངོས་སུ་བྱང་ཆུབ་སེམས་དཔའི་དགེ་འདུན་ལ་དེ་ནི་ང་དང་ཉེ་བའི་སྲས་བཅས་བརྒྱད་ལ་དེ་ནི་ང་དང་ཕྱག་འཚལ་ཞུ་དགོས་ཤེས་ཤིག་ནོག་ག་ལ། དེ་ཚང་མ་ཕྱག་འཚལ་བའི་རྒྱུ་མཚན་པོ་ཅི་ཡིན་ཞུས་སོ་ཉམ་པོ་སྤྱིར་བཏང་བྱང་ཆུབ་ཀྱི་སེམས་སྐྱེ་བྱ་སི་ཕིའ། དེ་ནི་ཁོང་ཀུན་ལ་ནི་ཡོན་ཏན་ནི་དེ་ནི་རྒྱ་མཚོ་ཙོགས་ཤིག་ཡོད་ཀྱག་ཞུས་ཏེ་ཡོན་ཏན་རྒྱ་མཚོ་རྣམས་ལ་ལེགས་པར་མཆོད་ཞུ་ཉམ་པོ་དེ་ནི་ཕྱག་འཚལ་ཅེས་པོ་དེ་ནི་ང་དང་དེ་ནི་སེམས་ནི་དེ་ནི་ཁོང་དད་པ་སྐྱེ་ཅེས། ལུས་ཀྱི་གུས་ཞབས་བཅོ་ཅེས། དེ་ན་ཙོགས་ལ་དེ་ནི་ང་དང་ངག་ནི་དེ་ནི་ཁོང་གི་ཡོན་ཏན་བརྗོད་ཅེས་པོ་ཁྱེར་རེ། ད་དོ་ལ་མཆོད་པ་ཕུལ་བ་ཞུ་ནོག། དོ་སོང་པ་ཟེར་ནི་ཁོང་ང་དེ་ནི་ཨི་ཟུག་ག་མཆོད་ཅེས་ཡིན། ཡང་ན་ཁོང་མཆོད་པ་ཕུལ་ཅེས་ཡིན། མཆོད་པ་ཕུལ་ཟེར་ཉམ་པོ་ང་དང་དོན་ཐང་ཅིག་ལ་མཆོད་པ་ཕུལ་ཞེས་མ་ནོག་ག་ལ། ད་དོན་ཐང་མཆོད་པ་ཕུལ་ཅེས་གཅིག་པོ་མ་ནོག། མཆོད་པ་ཕུལ་ཞུ་ཉམ་པོ་མཆོད་ཟེར་ཉམ་པོ་ཅི་ནོག་ཞུ་ཉམ་པོ་དེ་ནི་ཁོང་གོང་དུ་བཀུར་ཅེས་དང་ཆེ་བ་བརྗོད་པ་དེ་ཟུག་ག་དེ་ནི་གོ་ནོག་ག་ལ། དོ་སོང་པ་ཟེར་ནི་དེ་ནི་ཡོན་ཏན་རྒྱ་མཚོ་རྣམས་ལ་དེ་ནི་ཕྱག་འཚལ་ལེ་མཆོད་པ་ཕུལ་ལེ་ཞུས་ཏེ་ནོག་ཡ་ལེ།